ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་དེ་རིང་ང་དང་དེ་ནས་ག་ཁེ་ཏེ་ན་མི་རྟག་པ་དྲན་ཚུལ་ཡང་མེན་ན་མི་རྟག་པ་སྒོམ་ཚུལ་ལི་དེ་ནས་ཤོ་ལོ་ཀ་དེ་ནས་23པའི་ནང་ཞུན་ཅིག་བཏང་ཡིན་ནོག། སོང་པ་སང་ན་ད་ཤོ་ལོ་ཀ་23པའི་ནང་ཅི་གསུངས་སེ་འདུག་ཟེར་ན། ཚེ་ཧྲིལ་པོ་ངལ་མེད་སྒྲུབ་སྒྲུབ་པས། དགྲ་འདུལ་དང་གཉེན་སྐྱོང་བྱ་བ་ཀུན། ཁྲོ་ཞྭ་ལེ་བཞག་སྟེ་དགེ་སྡིག་གི། ཁུར་བཀུར་ན་འཇིག་རྟེན་ཕ་རོལ་འགྲོ། གསུངས་སེ་འདུག་ག་ལེ། ད་དེའོ་ཅི་གསུངས་ཏེ་ནོག་ཟེར་ན། ཚེ་ཧྲིལ་པོར། ཧ་ལེ་ཚེ་ཧྲིལ་པོར་ཟེར་ན་མི་ཚེ་ཚང་མ་མི་ཚེ་གང་མའོ་ཟེར་ཏེ་ནོག། ངལ་མེད་སྒྲུབ་སྒྲུབ་པས་ཟེར་ན་མ་ན་ང་དང་ངལ་མ་ངལ་ལ་མི་ཚེ་ཚང་མ་དཀའ་ངལ་བར་དོ་རྒྱབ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 ་སྟེ་ནང་ཟེར་ཏེ་ནོག། འོ་ན་ད་ང་དང་ཚང་མ་དེ་ནི་མི་ཚེ་ཚང་མ་དཀའ་ངལ་བར་དོ་ཅི་ཕི་ཡ་རྒྱབ་འདུག་ཟེར་ན་ཟེར་ཏེ་ནོག། དགྲ་འདུལ་དང་གཉེན་སྐྱོང་། ཧ་ལེ་རང་མ་མཐུན་མཁན་ཡོད་ན་དེ་འོང་ལ་ག་ཟུག་གི་ཅི་བས་ཏེ་འདུལ་ཉན་ནོག། དེ་འདུལ་ཅེས་སི་ཐབས་ལ་བརྩོན་ནིན་འདུག་ཅེས། རང་གཉེན་དྲུང་པོར་ཡོད་ན་དེ་འོང་ག་ཟུག་གི་ད་རུང་མང་ང་ནང་མང་ང་ཡར་རྒྱས་ཁྱོང་ཅེས། འོ་ད་སོང་པ་སང་ན་འོ་དེ་དོན་དག་རྐྱང་ཅོན་འདུག་སྟེ་ནོག་ཟེར་ཏེ་ནོག། ད་དགྲ་འདུལ་དང་གཉེན་སྐྱོང་བྱ་བ་ཀུན་ཟེར་པོ་ཅིག། དགྲ་འདུལ་ཅེས་སི་ལས་ཤིག་དང་གཉེན་སྐྱོང་ཅེས་སི་ལས་ཤིག་རྐྱང་ང་མགོ་འཐོམས་སེ་འདུག་སྟེ་ནང་ཟེར་ཏེ་ནོག། ཁྲོ་ཞྭ་ལེ་བཞག་སྟེ་དགེ་སྡིག་གི། ད་དོ་ཅོན་ཅོན་ཅོན་ཅིག་དགྲ་འདུལ་ཅེས་དང་མ་མཐུན་ཕྱོགས་ལ་ག་ཅིག་ང་དང་རྩོག་པོའི་རིགས་ངན་པའི་རིགས་ཅི་ཅོ་ན་ཅོན་ཅོན་ཅིག་དོའང་མ་ཚར། རང་ཐུན་མོང་ཡོད་མཁན་རང་གཉེན་དྲུང་པོ་རང་ཕ་མིང་བུ་སྲིང་དེ་ཚང་མ་ལ་ཡང་ཅི་ནང་ཅི་ནང་སྡིག་ག་ཟུག་ཞིག་ལས་ཤིག་ཅོ་ནའང་དོའང་མ་ཚར་ར་ཞག་ཞིག་ན་དེ་ཚང་མ་ཁེ་ཏེ་ནང་ཚར་མ་ཚར་ར་ཕེ་ཏེ་ར་ལ་ཟེར་ནོག། ཁྲོ་ཞྭ་ལེ་བཞག་སྟེ་ཟེར། དེ་ཚང་མའི་ཁྲོ་ཁེ་ཏེ་ནང་ཧ་ལག་མ་བོ་ཁེ་ཏེ་ནང་ཚར་མ་ཚར་ར་ཕེ་ཅད་པོ་ཁེ་ཏེ་ནང་ཞྭ་ལེ་བཞག་སྟེ་ཧ་ལེ་འོ་བཞག་སྟེ་ཟེར་པོ་ཅིག་ཕེ་ཏེ་ར་ལ་བོར་ཏེ་ཆ་ཅེས་སི་དུས་ཚོད་ཅིག་སླེབས་འདུག། ད་འོ་དེ་སླེབས་ཙ་ན་ཁུར་ཏེ་ཁྱེར་ཅེས་པོ་ཅི་ཁྱེར་ཉན་འདུག་ཟེར་ན། འོ་ད་དག་ས་འདུག་འདུག་པའི་རིང་ང་དགེ་བའི་བསགས་ཏེ་ཡོད་ནའང་དེའོ་ཁྱེར་ཅེས་འདུག། སྡིག་པའི་བསགས་ཏེ་ཡོད་ནའང་དེའོ་ཁུར་དགོས་འདུག། སོང་པ་སང་ན་ཁྲོ་ཞྭ་ལེ་བཞག་སྟེ་དགེ་སྡིག་གི་ཟེར་པོ་ཅིག། འོ་དགྲ་འདུལ་ཅེས་དང་གཉེན་སྐྱོང་ཅེས་སི་ལས་ཚང་མ་ཁེ་ཏེ་ནང་ཕེ་ཏེ་ར་ལ་བོར་ཏེ་ག་དག་ས་ཚུགས་པ་བསགས་མཁན་ནི་དགེ་བ་ཡིན་ནའང་འདྲ་སྡིག་པ་ཡིན་ནའང་འདྲ་འོ་དེ་ཚང་མ་ཁུར་ཏེ། ཁུར་བཀུར་ནས་འཇིག་རྟེན་ཕ་རོལ་འགྲོ། འཇིག་རྟེན་ཕ་རོལ་འགྲོ་ཟེར་པོ་ཅིག་སྐྱེ་བ་སྟིང་མའི་ལམ་མམ་ཡང་མེན་ན་ནི་སྐྱེ་བ་གཉིས་པའི་ལམ་མ་ཆ་དགོས་འདུག་ཟེར་ཏེ་ནོག། སོང་པ་སང་ན་ད་ང་དང་ཚང་མ་མི་ཚེ་སྒོམ་དོ་དཀའ་ངལ་བར་དོ་རྒྱབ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 ་སྟེ་ནང་དཀའ་ངལ་བར་དོ་ཅི་ཕི་ཡ་རྒྱབ་ཡོད་ཀྱག་ཟེར་ན། འོ་ད་ངའི་ཕྲུ་གུ་ཚ་བོ་ཚ་མོ་དེ་ཚང་མ་ལ་རྒྱལ་ལ་ཡོང་ཅེས་སི་ཕི་ཡ། འོ་ད་དེ་ནི་ལས་མ་མང་པོ་ཞིག་ཅོན་ཅིག་བཏང་ཡིན་ནོག། ཡང་ང་དང་ལས་མང་པོ་ཞིག་ཅི་ཅོ་ནོག་ཟེར་ན། རང་མ་མཐུན་མཁན། གལ་ཏེ་རང་མཐུན་ཡོད་ནའང་རང་ཡང་གཉེན་དྲུང་པོ་ནང་མ་མཐུན་མཁན། རང་གཉེན་དྲུང་པོ་ནང་མཐུན་ཡོད་ནའང་རང་མཛའ་བོ་ངོ་ཤེས་ནང་མ་མཐུན་མཁན་ཚང་མ་ལ་དེ་ཚང་མ་ལ་ངས་ག་ཟུག་གི་སེམས་ནག་ཅིག་ཅོ་དགོས་སོག། ག་ཟུག་གི་ལས་བཙོག་པ་ཞིག་ཅོ་དགོས་སོག། ཁོང་ཚང་མ་སྡུག་བསྔལ་ཡོང་ཅེས་སི་རྒྱུ་ཞིག་ངས་ག་ཟུག་གི་ཅོ་དགོས་སོག། འོ་ཁོང་ཚང་མ་ལ་གནོད་པ་ངས་ག་ཟུག་གི་སྐྱལ་དགོས་སོག་ཟེར་ཅིག། འོ་ད་འོ་ཟུག་གི་དགྲ་ཁེ་ཏེ་ན་དགྲ་ལ་གནོད་པ་སྐྱལ་ཅེས་དགྲ་ཞི་ཅེས། ཨིན་ན་ཟུག་གི་ང་དང་ཕི་ལོག་གི་དགྲ་བོ་ཙམ་ཞིག་ཡོད་ན་ཡང་རང་གི་སེམས་སི་དགྲ་བོ་བཏུལ་མ་ཉན་ན་ཕི་ལོག་གི་དགྲ་བོ་ཁེ་ཏེ་ན་ག་མང་ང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 ་ཆ་ཅེས་ནོག། ད་ང་དང་དགྲ་ཙམ་ཞིག་འདུལ་ན་མང་ང་མང་ང་ཆ་ཅེས་མེད་ན་དགྲ་ཉུང་ང་ཆ་ཅེས་མ་ན་རྫ་སང་ཡོད་མེད་ཀྱག། འོ་སོང་པ་སང་ན་ད་བདེན་པ་ང་དང་དགྲ་འདུལ་ཅེས་དང་གཉེན་སྐྱོང་ཅེས་སི་འོ་ད་མདོར་བསྡུ་ན་ང་དང་སྟོད་རྒྱུན་ན་ཞུས་ད་ལེ། དགྲ་ཡི་ཕྱོགས་ལ་ཞེ་སྡང་མེ་ལྟར་འབར། གཉེན་གྱི་ཕྱོགས་ལ་འདོད་ཆགས་ཆུ་ལྟར་གཡོ་ཟེར་ཏེ། འོ་ད་དེ་ཀ་ན་ང་དང་བདེན་པ་རང་དང་རང་མ་མཐུན་མཁན་ཅིག་ཁོ་ཅིག་བཙོག་པ་ཞིག་ཅོ་ཅེས་སི་བསམ་བློ་འཁོར་པོ་ཅིག་སྔ་ཏོག་ལངས་ཏེ་ནང་ཚ་ནི་གཉིད་དེ་ནང་། འོ་ད་དེ་ན་བསམ་བློ་འཁོར་པ་སང་དེ་བསམ་བློ་ངན་པའི་རིགས་ཡིན་པ་སང་ན་ད་ང་དང་ཆུ་ཚོད་24ཡང་མེན་ན་24 hours ཧ་ལེ། འོ་ད་སྡིག་པའི་ནང་རྐྱང་ཆེན་ཅིག་བཏང་ནོག། ད་སྡིག་པའི་ནང་ད་གལ་ཏེ་རང་འོ་ཟུག་མ་མཐུན་མཁན་ནི་དགྲ་རེ་བཙོག་པོ་རེ་ཡོད་ན། འོ་ད་དེ་དོན་དག་ང་དང་བསམ་བློ་བཏང་པོ་ང་དང་བསམ་བློ་རྒྱལ་ལ་འཁོར་ར་མེན་ནོག། བསམ་བློ་བཙོག་པོ་ཅོ་ཅེས་ཁོ་བཀྲ་མ་ཤིས་པ་ཁོ་སྡུག་བསྔལ་ཡོང་ཅེས་ཁོ་བཙོག་པའི་གི་ལམ་ཅིག་ཡིན་ན་བཏང་ཅེས་སི་བསམ་བློ་མ་ནི་མེད་པ་སང་ན། འོ་ད་མ་ན་སྐར་མ་གཅིག་ཡང་མ་ལུས་ས་ང་དང་སྡིག་པ་མི་དགེ་བ་བསགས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 ་ཆ་ནོག། ད་དེ་ཡང་དགྲ་བཏུལ་ཏེ་དེ་དགྲ་བོ་ཚང་མ་ཁེ་ཏེ་ན་ཡང་ཚར་ཆ་ཞིག་ཡོད་པས་ན་འགྲོགས་པ་ཚར་ཆ་ཞིག་ཡོད་མེད་ཀྱག། ག་རང་ག་ནང་མི་ཞིག་ན་ཕྲུ་གུ་ན་མཉམ་པོ་མ་མཐུན་མཁན་ནི་མི་ཞིག་ག་ང་ཏང་ཁོ་དགྲ་བོ་ངོས་འཛིན་བཅོས་ཏེ་ཁོ་ཏུ་ལ་སོང་སྟེ་ཁོ་ལ་ང་ཏང་ཅི་གཏོང་བཅོ་ཡན་པོ་ཅིག་ཐོ་རས། ཁོའི་རྒྱབ་ལོགས་ཁོའི་མཛའ་བོ་ངོ་ཤེས་ནང་ཁོའི་ཕ་མ་ནང་ཁོའི་ནང་མི་ཚང་མ་ཡོངས་ཏེ་ང་ཏང་དག་ས་གོ་མ་ཀ་ཕྲུ་གུ་གཅིག་པོ་མིན་ནི་མཛའ་བོ་མ་གྱུར་ཀྱག། ད་དེ་ཀ་ན་ཁོའི་ཡ་ཏོ་ཚང་མ་ང་ཏང་དགྲ་བོ་གྱུར་པ་སང་ན་དགྲ་བོ་གཅིག་གི་རྒྱབ་ལ་དགྲ་བོ་10་ལངས་ཀྱག། ད་དེ་དགྲ་བོ་10་ལ་ང་ཏང་ཡང་གནོད་པ་སྐྱོ་ལ་ལ་ཡང་ཁོ་ཨ་རྩོག་པོ་བཅོ་ཆ་ཡན་པོ་ཅིག་དེ་10་གི་ཡང་མཛའ་བོ་ངོ་ཤེས་ཟེར་ར་ཙོགས་ཕ་མིང་བུ་སྲིང་ཟེར་ར་ཙོགས་ནང་མི་གཉེན་དྲུང་པོ་ཟེར་དེ་ཚང་མ་སོང་པ་སང་ན་10འི་རྒྱབ་ལོགས་རེ་རེ་རྒྱབ་ལ་10་ཡོངས་པ་སང་ན་ད། དགྲ་བོ་གཅིག་ཡིས་བས་ཏེ་ང་ཏང་དགྲ་བོ་100་གྱུར་རེད་ཀྱག། སོང་པ་སང་ན་ཕི་ལོག་དགྲ་བོ་ང་ཏང་ཙམ་ཞིག་བཏུལ་ན་ཡང་མང་མང་ཆ་ཆས་མིན་ནི་ཉུང་ང་ཉུང་ང་ཆ་ཆས་རྩ་བ་ཉིད་ན་མེད་ཀྱག་ཞུ་ནོག། སོང་པ་སང་ན་ད་ང་ཏང་དགྲ་འདུལ་ཆས་དང་གཉེན་སྐྱོང་ཆས་གཅིག་པོ་ལ་མགོ་འཐོམས་ཏེ་མ་འདུག། གལ་ཏེ་དེ་ན་རྐྱང་ང་ཅན་འདུག་ན་ནི་དེ་ནི་གཅིག་པོ་ནི་ཞེ་སྡང་གི་དབང་དུ་སོང་སྟེ་བཅོས་ཏེ་ནོག། གཅིག་པོ་ནི་ཆགས་པའི་དབང་དུ་སོང་སྟེ་བཅོས་ཏེ་ནོག། སོང་པ་སང་ན་འདོད་ཆགས་དང་ཞེ་སྡང་གཉིས་ཀྱི་ལས་བཅོས་ཙ་ན་རང་ང་ཚེ་འདི་དང་ཕྱི་མ་ཚང་མ་ལ་གནོད་ཆ་ཞིག་གི་ལས་ཤིག་བསགས་ཆ་ཞིག་མ་ནི་ཕན་ཆ་ཞིག་གི་ལས་ཤིག་མ་ནི་རྩ་སང་བསགས་ཉན་ན་མེད་གསུངས་ཏེ་ནོག་ད། སོང་པ་སང་ན་ད་བདེན་པ་དེ་ག་ན་ཁེ་ཏེ་ན་ད་བདེན་པ་ཚེ་འདི་ཕྱི་ཚང་མ་རང་རང་ཚང་མ་ལ་བདེ་སྐྱིད་ཡོང་ཆ་སི་རྒྱུ་ཞིག་ག་གྱུར་རེད་ན་ད་དེ་ཚང་མ་ང་ཏང་སྤྱོད་ན་འགྲོགས་པ་དེ་ཚང་མ་རྩ་སང་འགྱུར་ར་མེད་ཀྱག། འོ་ད་དེ་མ་གྱུར་བ་སང་ན་དེ་ག་ན་ང་ཏང་བསམ་བློ་ཅི་བཏང་དགོས་འདུག་ཟེར་ན་ད་འོ། ད་ཆོས་ཀྱི་རྣམ་གཞག་མ་ཤེས་ན་ང་ཏང་ཅི་ཡ་མགོ་འཐོམས་སེ་འདུག་ཀྱག་ཟེར་ན་དགྲ་འདུལ་ཆ་དང་གཉེན་སྐྱོང་ཆ་གཅིག་པོ་ལ། ཡིན་ནའང་དེ་ན་ཁ་ཏང་པའི་ཀ་ལྟ་ཡན་པོ་ཅིག་ད་ཁོ་རང་གཉེན་དྲུང་པོ་ཚང་མ་ཁོ་ལ་བསྟོད་བསྔགས་བཏང་ཡན་ཅིག་མི་འདྲ་ཆ་ཡོད་རྒྱལ་ལ་ཡོད་བཟང་པོ་ཡོད་མི་འདྲ་ཅོན་ཟེར་འདུག་ནོག། ཡིན་ན་ཡང་དེ་ནས་ཀ་ན་ག་མ་མཐུན་མཁན་ཚང་མ་ཁེ་ཏེ་ན་འདོད་པ་སང་ཐུ་ཡེག་ཟེར་འདུག་ཡོད་ཀྱག། འོ་སོང་པ་སང་ད་ང་ཏང་འོ་ན་རང་གི་གཉེན་དྲུང་པོ་མཛའ་བོ་ཉེ་བོ་ཤེས་ཕ་མིང་བུ་སྲིང་ཚང་མ་ན་ཉེ་མོ་བཅོས་ཏེ་མ་འདུག་ཟེར་ཏེ་མ་ནོག། འོ་དེ་ཚང་མ་ལ་མང་སྟེ་ཆགས་པའི་དབང་གིས་མང་སྟེ་ཨ་ཟུག་བྱོན་པ་དེ་ཀ་ན་ང་ཏང་སྡིག་པ་མི་དགེ་བ་མང་པོ་བསགས་ཀྱག། སོང་པ་སང་ན། ཚང་མ་ཆ་སྙོམས་ཅིག་ག་འདུག་ཉན་ན་འོ་དེ་མི་ཆོས་ཀྱི་རྣམ་གཞག་ཤེས་ཏེ་ཡིན་ཟེར། ཚང་མ་ཆ་སྙོམས་ཅིག་ནས་མཉམ་པོ་འགྲུལ་ཕྱིན་རང་དགྲ་ཡིན་ཟེར་ཏེ་མང་སྟེ་ཡང་སྡང་པོ་མེད་མཁན་ཅིག། རང་གཉེན་ཡིན་ཟེར་ཏེ་མང་སྟེ་ཡང་དེ་ནས་མ་ཐལ་ཏེ་ཁྱེར་ཏེ་ཉེ་མོ་དང་དེ་ཟུག་ཅིག་ད་འོ་དེ་ཀ་ན་ཁེ་ཏེ་ན་ང་ཏང་ཅི་བཅོས་ཀྱག་ཟེར་ན་མང་སྟེ་ཉེ་མོ་མང་སྟེ་ཨ་ཟུག་ཆ་ཡན་པོ་ཅིག་དེ་ན་ཆགས་པ་འཕེལ་ལེད་ཀྱག། ཧ་ལས་འདོད་ཆགས་འཕེལ་ལེད་ཀྱག། འདོད་ཆགས་ག་ཟུག་གི་འཕེལ་ལེད་ཀྱག་ཟེར་ན་རང་གི་ཕ་མིང་བུ་སྲིང་གཉེན་དྲུང་པོ་ཚང་མ་ལ་ཅི་ཡིན་ན་དགོས་འདུག། བཟང་པོ་ག་ན་རྒྱལ་ལ་གྱུར་ན་དེའོ་ང་དང་ང་ཞེ་ནང་མི་ཁྱིམ་མཚེས་ཡང་མིན་ན་གཉེན་དྲུང་ཚང་མ་དགོས་འདུག་བསམ་མཁན་པོ་ཅིག། ད་ཡང་ཚང་མ་ལ་བྱུང་ན་བྱུང་མ་བྱུང་ན་མ་བྱུང་ཡོད་ན་ཡོད་མེད་ན་མེད། འོ་དེ་ཕི་ཡ་ནི་ང་ཏང་ཅི་བཅོས་ཀྱག། མི་མང་པོ་ཞིག་ག་མགོ་སྐོར་བཏང་ཡོད་ཀྱག། མི་མང་པོ་ཞིག་གི་འདྲ་མ་ང་ཏང་རྫུན་བཏང་ཡོད་ཀྱག། ཅི་ཕི་ཡ། རང་གཉེན་དྲུང་པོ་ཕྲུ་གུ་ཕ་མིང་བུ་སྲིང་ཚང་མ་ལ་རྒྱལ་ལ་ཡོང་ཆ་སི་ཕི་ཡ། འོ་ད་ཡང་ཚང་མ་ལ་ཟེར་ན་ཡང་ཚང་མ་ལ་ཡོད་ན་ཡོད་མེད་ན་མེད་བྱུང་ན་བྱུང་མ་བྱུང་ན་མ་བྱུང་ཅི་ཆ་ན་སོང་ཁོང་ཤི་ན་ཤི་ཁོང་ཆད་ན་ཆད་ཅི་ཆ་ན་སོང་ཟེར་མཁན་ནི་གཞན་ནི་ཡལ་བར་དོར་བའི་བློ་འོ་དེ་ཀ་ན་སྐྱེ་ཀྱག། རང་གཅེས་པར་འཛིན་པའི་བློ་ཁེ་ཏེ་ན་འོ་དེ་ཀ་ན་སྐྱེ། སོང་པ་སང་ན་རང་གཅེས་འཛིན་དང་གཞན་ཡལ་བར་དོར་བའི་བསམ་བློ་ཡིན་ཁེ་ཏེ་ན་བསམ་བློ་ངན་པ་ཡིན་ནོག། བསམ་བློ་རྩོག་པོ་ཡིན་ནོག། ཉོན་མོངས་པའི་བསམ་བློ་ཡིན་ནོག། འོ་སྡིག་པ་མི་དགེ་བའི་བསམ་བློ་ཡིན་ནོག། སོང་པ་སང་ན་ད་འོ་དེ་ཚང་མའི་མཇུག་ག་ང་ཏང་བང་བཏང་སྟེ་འོ་དེ་ཚང་མའི་མཇུག་ག་ང་ཏང་རྗེས་སུ་སོང་ཡིན་ཅིག། འོ་ད་དེ་ན་རྐྱང་བྱོན་ཅིག་འདུག་ན་ད་དོན་དག་དངོས་པོའི་གནས་ཚུལ་ལ་ང་ཏང་སྡིག་པ་མི་དགེ་བའི་ལས་ཤིག་མ་གཏོགས་དགེ་བའི་ལས་ཤིག་ནམ་ཡང་བསགས་ཉན་ན་མེད་ཞུ་ནོག། འོ་ད་ང་ཏང་ཆོས་ཀྱི་རྣམ་གཞག་ཤེས་ཡན་པོ་ཅིག་ད་འོ་དེ་ཚང་མ་རང་ཡིན་ཉི་མ་རེ་རེ་ནང་རེ་རེ་ནང་འོ་ད་སོང་པ་སང་ན་ང་ཏང་ཁ་འདོན་དགེ་སྦྱོར་ཙམ་ཞིག་སྐྱོར་རོ་ཆོས་རྣམ་པར་དག་པ་ཙམ་ཞིག་སྒྲུབ་པ་འགྲོ། འོ་ཉི་མ་རེ་རེ་ནང་རང་བསམ་བློ་བཏང་འཇོག་འདུག་འཇོག་པོ་མ་ནོར་བ་ཞིག་ལམ་ཡང་དག་པ་ཞིག་ག་ན་ཆ་དགོས་ཤེས་ཤིག། ལམ་ཡང་དག་པ་ཞིག་ག་ན་ཁྲིད་དེ་ཁྱེར་དགོས་ཁྱེར་ཅོག་ཁྱེར་ཅེས་སི་ལས་ཤིག་ཅོ་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཡིན་ནོག། ད་ང་ཏང་ཚང་མ། སོང་པ་སང་ན་ད་དེ་ཀ་ན་བདེན་པའི་རང་ང་ཏང་རང་གཞན་སུ་དང་སུ་ཞིག་ཡིན་ནའང་དག་ས་ང་ཏང་ཉོན་མོངས་པ་ཤུགས་ཆེན་མོ་ཡོད་དེ་ནོག། ཡིན་ནའང་ད་ཉོན་མོངས་པའི་གཞན་དབང་དུ་ཆ་མ་བཅུག་ག། དཔེར་ན་ག་མི་རྩོག་པོ་ཞིག་གིས་ང་ཏང་དེ་ངོ་ཁྲིད་དེ་ཁྱེར་ཆ་བཅོས་ན་གོ་མ་རང་ང་ཏང་ཁག་ཅན་པོ་ཅི་བྱེད་ཀྱག་ཟེར་ན་དེ་མི་དེས་ང་ད་རྒྱལ་ལེགས་ད་སེམས་ཀུན་སློང་རྣམ་པར་དག་པའི་སེམས་པ་གཙང་སྟེ་ང་ཡ་ཏོ་ཀོ་ཅོ་མཁན་ཅིག་ད་མེན་ནོག་ཧ་ལ་བསམ་མཁན་པོ་ང་ཏང་ཤེས་ཏེ་ཡོད་ན་ང་ཏང་འོ་དེ་རྗེས་སུ་འཇུག་ག་མ་ནོག། འོ་ད་དེ་ན་ནང་ཙོགས་ལ་ག་ཁེ་ཏེ་ན་ང་ཏང་ཉོན་མོངས་པ་ཉོན་མོངས་ཡིན་མཁན་པོ་ཧ་གོ་ན། ཉོན་མོངས་པ་དུག་གསུམ་ཡིན་མཁན་པོ་ཧ་གོ་ན། དཔེར་ན་ང་ཏང་འདོད་ཆགས་ཞེ་སྡང་གཏི་མུག་གསུམ་མ་ཅི་བྱུང་ན་ང་ཏང་དུག་གསུམ་ཟེར་འདུག། འོ་དེ་དུག་གསུམ་པོ་དུག་གསུམ་ཡིན་མཁན་པོ་ཧ་གོ་ན་ང་ཏང་འདོད་ཆགས་ཞེ་སྡང་གཏི་མུག་གི་དབང་དུ་མ་ཆ། འོ་ནི་ཁོའི་རྗེས་སུ་མ་འཇུག་ག། ཁོའི་ག་འདོད་པ་ཡོད་ཚད་ལམ་མི་ནང་མ་ཆ། རང་དེ་ནི་དགེ་བའི་ཕྱོགས་སུ་ན་ཡོང་ཆ་ཟེར་ང་ཏང་བསམ་བློའང་འཁོར་ར་ནོག། བྱ་བའང་ཅོ་ནོག། དེ་ནས་ག་ན་ང་ཏང་འགྲུལ་ལ་ནོག། འོ་ད་སོང་པ་སང་ན་ནམ་སང་ང་ཏང་ཐུར་གྱི་ན་ལྟོས་སོ། རྣམ་པ་ཀུན་ཏུ་ཉོན་མོངས་པའི་དགྲ་ལ་འདུད་པར་མི་བྱའོ་གསུངས་སོ་བ་ལེ། རྣམ་པ་ཀུན་དུས་དང་རྣམ་པ་ཀུན་ཏུ་ཉོན་མོངས་པའི་དགྲ་ལ་ང་ཏང་སྔ་མ་ན་གུས་འདུད་མི་ཞུ་ཟེར་ནོག། ད་ང་ཏང་བདེན་པ་མི་གྱོང་པོ་ཡིན་ན་ང་ཏང་ མི་ཡང་ཚང་མ་ལ་གུས་འདུད་མི་བྱ། མི་ཡང་ཚང་མ་ལ་གུས་འདུད་ཞུ་ན་ཅང་སྐྱོན་མེད་ཀྱག། ཐོ་རས་ང་ཏང་ཀ་ཟུག་ཞིག་དགྲ་བོ་མ་མཐུན་མཁན་ཅིག་ཅི་རྩོག་པོ་ཞིག་ཡིན་ན་ཁོས་ང་ཏང་དམྱལ་བའི་ནང་ཁྲིད་དེ་ཁྱེར་ཉན་ན་མ་ནོག། ཁོས་ང་ཏང་ཡི་དྭགས་ནང་བཏང་ཉན་ན་མ་ནོག། ཁོས་ང་ཏང་དུད་འགྲོའི་ནང་བཏང་ཉན་ན་མ་ནོག། འོ་ད་ང་ཏང་དམྱལ་བ་ཡི་དྭགས་དུད་འགྲོ་གསུམ་མི་ནང་འཕང་མཁན་ཅིག་ཡོད་ན་འོ་དེ་སུ་ནོག་ཟེར་ན་ཉོན་མོངས་དུག་གསུམ་པོ་ནོག། འོ་ད་ང་ཏང་དགྲ་བོ་ངོ་མ་བོ་སུ་ནོག་ཟེར་ན། འོ་ད་ང་ཏང་དགྲ་བོ་བཏུལ་ཅེས་སི་ཐབས་བཅོ་ན་ག་དགྲ་བོ་བཏུལ་ཅེས་སི་ཐབས་བཅོ་དགོས་ས་ནོག་ཟེར་ན་ཉོན་མོངས་དུག་གསུམ་པོ་བཏུལ་ཅེས་སི་ཐབས་བཅོ་དགོས་ས་ནོག། ཉོན་མོངས་དུག་གསུམ་པོ་ཁྱེར་ཏེ་ན་དག་ས་ཚུགས་པ་ང་ཏང་གནོད་ཅིག་སྐྱལ་ཏེ་མེད་ནི་ཕན་ཐོགས་ས་ཅང་མེད་ཀྱག། ཚེ་འདི་གཅིག་པོ་མེན་ནོག། ཚེ་རབས་སྔ་མ་སྔ་མ་ན་ཕར་ལ་དག་ས་ཚུགས་པ་གནོད་སྐྱལ་ལི་མྱོང་སྟངས། ད་རུང་ང་ཏང་དོ་མཉམ་པོ་བོར་ན་གནོད་སྐྱལ་ཆ་ཞིག་མ་གཏོགས་ཁོས་ཕན་ཐོགས་ཤ་ལས་སླ་ཞིག་སྐད་ཅིག་ཙམ་ཡང་ཡང་མེན་ན་དུས་ཚོད་གཅིག་ཡང་བཅོ་མ་ནོག། དག་ས་ང་ཏང་དགྲ་ཞིག་མཐོང་ཡོད་ན་མི་རིགས་མཐོང་ཡོད་ན་དགྲ་ཞིག་ཡོད་ན་དེའོ་ལོ་ཁ་ཅིག་གི་རིང་ང་ཡིན་ནོག། དཔེར་ན་ང་ཏང་དག་སའི་དགྲ་བོ་ངུན་ཁྱེར་ཏེ་ན་དེ་རིང་མཐུན་པོ་མེད་ན་ཡང་ཐོ་རས་སྤེ་ར་ཟེར་ཆོག་ཟེར་ཡ་མཐུན་མོ་གྱུར་འདུག་ཨ་ལེ། དེ་རིང་ང་ཏང་གྲོགས་པོ་དྲག་པོ་གྱུར་ན་མཛའ་བོ་ངོ་ཤེས་མ་རྒྱལ་ལ་གྱུར་ན་ཐོ་རས་ང་ཏང་སྤེ་ར་ཟེར་བཟོ་མ་མཐུན་ཅིག་ག་ན་ཡང་དེ་འོང་ན་དགྲ་བོ་གྱུར་འདུག་ཨ། དེ་བར་བརྟན་གཞི་ཅང་མིན་བ། འོ་ད་ཉོན་མོངས་པའི་དགྲ་བོ་ཁྱེར་ཏེ་ན་ཨེ་ནི་དུས་དང་རྣམ་པ་ཀུན་ཏུ་དགྲ་བོ་རང་ཨིན་ནོག་མ་གཏོགས་དོ་ལ་འགྱུར་བ་མཛད་ས་མེད་ཀྱག། སོང་པ་སང་ན་ང་ཏང་དགྲ་འདུལ་ཅེས་སི་ཐབས་ཤེས་བཅོ་ན་ཉོན་མོངས་པའི་དགྲ་འདུལ་ཅེས་སི་ཐབས་ཤེས་བཅོ་དགོས་ས་ནོག་མ་གཏོགས། འོ་ད་ཕི་ལོག་གི་དགྲ་འདུལ་ཅེས་སི་ཐབས་ཤེས་བཅོ་དགོས་ས་མ་ནོག་གསུངས་ཏེ་ནོག། ད་དག་ས་ང་ཏང་ཨི་དེ་རིང་ཡི་གེ་ན་ཚིགས་བཅད་པོ་ཅི་ཞིག་གསུངས་འདུག་ཟེར་ན། ཚེ་ཧྲིལ་པོར་ངལ་མེད་སྒྲུབ་སྒྲུབ་པའི་དགྲ་འདུལ་དང་གཉེན་སྐྱོང་བྱ་བ་ཀུན་འཕྲོ་ཤ་ལེ་བཞག་སྟེ། དགེ་སྡིག་གི་ཁུར་ཁུར་ན་འཇིག་རྟེན་ཕ་རོལ་འགྲོ་གསུངས་ཏེ། འོ་ད་ང་ཏང་ཐོ་རས་ཤི་སྟེ་ཆ་ཙ་ན་འོ་ད་དེ་དགྲ་འདུལ་ན་གཉེན་གྱི་ལས་ཙམ་ཞིག་བཅོས་ཏེ་ན་དེ་འོ་ན་ཅང་མེད་ཀྱག། འོ་དེ་ཀ་ན་ད་དགེ་བའི་བསགས་ཏེ་ན་སྡིག་པའི་བསགས་ཏེ་ན་འོ་དེ་གཉིས་ཀ་ཁུར་ཏེ་ཆ་དགོས་ཏེ་ནོག་གསུངས་ཏེ་ནོག། ད་སོང་པ་སང་ན་ད་དེ་རིང་འོ་དེ་ནས་ཀ་ན་བོར་ཨིན། ཨེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ།